အခုတစီလူတာဂေထော်ရော်တော့အကလူကလူတဖာတာခုတင်ညာကေကညောအထူအထိပဝဲကညောဖို့တဖာပလီပလဲလောမတတနေပွားလနီလအကထူတဖာတော့ပလီပလဲပတာကွဲ့နော်ကွဲ့ခါတူအခုပထူပတိအေပတဲတညောတသေးပါလီလလအကွက်ဖားထော်ကညောအကြီးအကလူတဖာအိုစရာဘေတော့တမီတာလက်တပွဲပါအမညာတနော်နော်တတိတုလိုအတပါအခုတတတော့လိုလတကခုတင်ညာကေကညောအထူအထိလော်တီလော်ဆဲတော့လော်အကလီကောလနီတပ်ပဆူတကလေအဝဲသဘလလအဘတာတောခရမေအလကညောခီရဒီအဖောလာအတူအီနေနော်တတရာဘတ်သေးတောင်ကြီးတရာဘတ်သေးမေကညောတရာတကလအမတတာခုကစောတာမလယူကောတော့အဝဲလတောင်ကြီးနေနော်အဝဲအိုလယူကောရီထဲတနော်မေပွာလအခုနုခလေပေရှွာလတတိထောကလူကအကလိုတနော်ဟိုလကညောရှောတော့ပူအမေညာဒေကလူကအကလိုခွီးကလိုလအမေဝဲပယောအကလီကောလာသူhindi yo lahu wa palang teru do kachin klo da pha de klo khela sita klo ne no awae atasu lo khu te nya ke kanyo pho da pha tklo nu lo su ko pyo yo o so we lo yuna ko o kho awae khe ne ta akwe aya do lekhi ne akwe lo kamata ta khu ko so lo yuna ko le tu cho atama lo lo bana khe i shu so bana u lo yunaမေပွာယောဖိုတာပလောတာကောခောဖိုတဘေလာဟုဝါအခာဤကောကချင်တရူတော့ဘာအဂါအကလူအဝဲနေလောအဝဲမတာဖဲနေဒဘလူးနီခူးတင်ညာကညောအထူအထီအကေကလူလတရူအလီအလေတော့ဘာကလူကတိတဖာကလာတော့အဝဲကွက်ပါဖလာလအမဝဲနေတဖာလကညောတာပရပစတဖာပူဘူကူပူဘလစီကောနေနောပတတူနေအဝဲအတပါဖလာတဖာလဘာအဖိုးအလီတဖာတကနာခုအဝဲအတမှာခူးတတာတော့ပနာလအဝဲအလီအလေလအကွက်ဝဲတဖာလော်မူးလော်မစီကောနေလောမေလပွားခုပွားနာလချိပူကောဖို့တော့ကလူကတဖာအေပါအောယူရပါကေအောကတူတာကပူလူအိုတော့အမေမူနာဆေတေရီတော့ပွားခဲလကတူပွားကလဘကလူကလူအခုကလူခဲလအေအောကွီအောတော့ပနာလအဝဲအိုတော့တတိတင်ညာတစီတစွာပါလအကြရေလို့တော့အတခုတိတင်ညာအပူပါစာပတဥလပတတိညာကေအတပါဖလားတဖာအခုနေလောခီတရာလူရွှေပတိတုခိုတေလာတော့တရာအာသအပန်အဝဲမေတတာခုကဆောအတရာတရာဒီတတဆူအတုလဲနူမာတတာခုကဆောလကျော်တဲ့ကောဒတ်ဝခခုတင်ညာစီကောကညောဖိုလကျော်တဲ့ကောတဖာဂီအကလုဒ်ဘလူးနီကွက်ဖလာထောဘာခာကညောဖိုလကျော်တဲ့ကောတဖာဂီအကလုဒ်တလောလဟကူတာဒီခိဘလတဘလဘာဒအဝဲဘာဟာထောပစီပတိလကျော်တဲ့ကောအဝဲအတကွက်နော်ကွက်ခါတဖာဒိုကေဝဲတနေခက်လက်ပါလဲအဝဲအတတော်ခုရမဲအပူကညောတာခုတင်ညာကေကရလတဒူအိုချောဖဲတကထိုခွေရသီတနေပါစာကညောဖိုးတဖာအတတူဆူတဆူလဒါအီအဝမီတာစီတာစွာအသူကရဲဤဟာဂောကွေဝဲလဂျပန်နူလောကပြောပူအခါနေလောခီကညောဖိုးတော့တာတနာတာဖိတမှာကညောဖိုးမေပွားအတဘူတဘာအထူအေရွာတော့မေပွားကဲလူကြီးလူအတလတဘူတဘာကလဲထော်လဲထော်ဒူထော်လဲထော်အဝနေလောပပဖလားထော်တေလီလချဒူမီအက်ကလီဒူနေကောပြောတော့ခရဖိုးအတဘာပို့ထော်အခီတော့ပယောဖိုးဦးနောမေပွားအဆုကတလအတူလိုခရီအတာပါလထီလောက်ကောပူဤတော့ကိုတာဖြူမေပွားအဆုကတလကညောဖိုးအကလာလောမေမေပွားအဆုကတအာကတလကလဆရာလောခရီအတာပါစုကလူကတိတဖာအကလာတကူချီတကူကောနေမေကညောလောလကညောဖိုးတဖာအတာဟုတာကဲလအက်ကလီကောလနီတပ်ပအဆုပူတာဟုတာကဲပါခာသာသနာတာဖိတာမဤမေတာဟုတာကဲအတူကတအကလာတမီနေလောကညောခရီဖိုးတရာတဖာလအတဘူတဘာကဒိုချောချောချောတော့ဒီအတဆူတနာအတုဒီတိုတော့ပွားကားတိတဖာကဆုကနာစီကောအဝဟီလောအတာတကွာဘူးကွာလဲပါမေမေတူဖော်တူယာဒူနာတူဖော်အတာလအတဆူတနာအဝထောကဆဘာကလိုခေါ်တီမူတီကလိုလဲဝဲဆူတလောအယီတလောအကောတဖာလဲဝဲဆူတလောလအလဲဝဲတီလတမဒူထောအတဘူတဘာအိုတကိုဆိုတကိုမူတကိုတော့ဒူဖိုတူဝဖိုတော့ဘွာအကလကလလ
ตากวาตลอตาปาซิดอเตโทออดีปวามิสกูโพอตาตาพานิลอเลเอกลีอโซกญอโพคริโพตราตมาเลอมาจาเลกลูกาตาพาอกลาเลชอโกกะชิงโกนากะโกโยโกลาฮูกลาลีซูลีชอกลากญอตูกญอตูเปลกลาตอตูโปโอเลยูอกลาจิลวาดอโกกลาโออากาตะกะโทเปลลออเวติตะพาดีอัตตมาเมตระตะภาตุมูเวตตอลุลุสอสอศรีศรีโอดออัตตะกเลเซลตะเอตะกุดอตะตุภิตะญอตะเมมูนาสะทอบุมาสะปวะตะกุสาดะลตุตะตะกะบาลตะกุบากุเตตะอุสุโอคลีดอตะหิกุเฮภาอกะลุกลุตะนอเฮโลอัตตะลอัตตะมาอปูดีอธีตะสิเนลอตะระตะมาสุตะตะคุกะโซลกะลูกาอกลาตะภาอีมาตาเอโอตานาเนโอตายุโยปาเกโอลกลูกาตะพะเนลอกญอคริโพตะพะตมะตะเทลอกอปิโออปุบาเมเมกรกรุฉออตาสุตระตมะตะพะสุอปวากลูตาเวลทีโกโอเซบุดีจอเตโกตบลอเนมูยูเลเฮเมซอตะพะเมกญอคริโพลกอปิโอตะพะอัตมาอลออกเลดอတူတယ်လဝိတဖာပူပါမေမေထော်ဆူးကဆကလိုကလာရာလောအတာဆူးတလလအလေဝဲသေးတော့ကညောတရာဝမူတိတိလကောကဒီဤတိုတနောမူဒီအိုဝဲဒီခဲကနေဤလကောကတော့ထော်ဒီထော်ဖိုးအိုခုဆုခုမူခုရဲ့ခုတော့အတူဖိုးတဖာဒီအမေဘီခေါ်ခါတဆူးနေလောသကညောဖိုးတော့တဆူဆူကဝဲကညောဖိုးမေပွားအဆူကဝဲတော့တအဆူကဝဲနေတမေတာလအကမနမကောမခဲပွားကတဖပါမေမေလအခုကရလောကေအသအဝလောလအကလစ်ဘတာအဆူလထီလကောပူအကလာဘဆူဆူကဝဲတော့ကဲတူတီမူရေမတာလတာတော်တဲ့အဝဒီပကောပလေတော့သူပကောသူပလေတဖမေရေကညောဖိုးမေပွားအကတဲ့နေလောဖဲနေအခါပပယောဖိုးရခဖိုးတဖတနေနူမသူပါအခိုလကောပယောသူမှုတို့ပူကပယောတိဖုကဖိုအကလာဥဒါသေးကညောချောတော့ကချင်တော့ကညောဖိုးအဝဲရက်စီးမလကရချောတော့ကချင်အိုခစီးမလကရဆဆူလောသူရေတရေအပူကညောသူ့အိုခိတေတော့ချောကချင်အိုတဒေးဆဆူလော BMP လကပယောသူပလေအပူစေကောကညောဖိုးတဖာအဝဲအာကတတော့သူခိုသူနာအကလာကညောဖိုးနေအခွဲအာကတရာလောအတလချစ်စကောဆောတော့တလလအလုတဖာစီကောနေလောလကောဆတစီကောကညောဖို့တဖာဦးအားကတတော့သူငွေဤတပွေတဘောအခါမထော်တမလို့ထဲတဏီခီလာဝုလောမေမေစကကြအကကီမာတဝဲအတမလအဟီခောကညောဖို့မေပွားအားကတလောလဖြာဆူမူအတစီကောပမေကွာဒီဘွားနောဂီအတဥသအတုတော့ကညောဖိုးမေပွားအာကတဲ့စေကောတော့လတပရဒီတာခကလိုတာလော်ဒရေတော့ဖူးတဖာနေကညောဖိုးဖလဆိုလကလူကတဖာအမညာနေလောလခောဖသူတခောပွားနုလောအာတကိမေကပရာဖိုးတဖာကညောနေစေကောအခွဲအရာတနောလသူမူဤအပူတော့လတိပုကောဖိုးကလူတဖာကလာကညောအနောကြီးအာစေကောနေလောလပကောဖိုးပလေဒီကောပယောပလေမေကြီးဝေမူပလေစီတီပိုလစ်အပူမေကြီးကညောဖိုးနူလောမာတစီစရဒနာကေလတကဲခွနာတခောပယောဖိုးတဖာထော်ကဲခုလတဖောခုတခောအာဝဲနေလောဒီမီတာဥထောကောပယောနောနေဖလာဒေါကညောဖိုးနူလောအာကတစီကောဒီနေ့အတောဖဲတာဥထောမလို့သူမူအခါကညောဖိုးတော့ကပရာဖိုးတဖာအာဝဲလောလဲချီဖိုးကောဖိုးကလူတဖာအကလာကညောဖိုးမေဘွာအာကတလောဖဲကလီသူမူတို့ပါကြဥထောအခါစေကောကညောဖိုးနူလောဝဲအားတော့အိုဝဲလညာလတပဒရှရအပူဖဲလဲအကလီပဒအစူးနေလောဒီမေချီလောကောပူတာတထောတလောဥထောတဘလောလလာတာခူးထဲထောကညောသူမူတဆူတလောတဖာကုဘလောဒဲခခါလတာဆောလောတပူးချော်လောချော်တော့တတထော်တလောတဖာနေလောဖဲလောပွားအကလီဖို့တဖာဟဒူနေတော့ကောပြေရအခါတပူးချော်လောချော်တဖာ
อุตกุสาดาอเมริกามิเชตพาตอคูรูเมเวกูชอกญอพุตพาดอมาสเอกลิปดูตพาลตาซอลอกุตาปูทอลอทอตาตพาทอโบกญอคุณนาอากานิมีลาตากปอลตัมมาดีอีตูตพาเซโกอโดตราซาบอเนโอบีอีคีไอเอชดอ180 PSW กาดีตรายาโกตพาตราพูจอตพาเมเลอัตมาเรเพเซยาซาตาฮุตาเรอคาเนลอกญอพุตพานูโลสุสุโกเวตเมเทลตัมมาอบูออเลโกบาเมเมเลตตาตอดอเอกลิปดูดอฮิโลอัตาลเอกลิเอตาปกูโอเกสุกเลโอวานิลอลฮอกูตาดิพาดูเตดบลอเมกิคิบลอตบลอเมกิกญอพูนูลอดิตาเนติสุชีกากอกาดอกอเอกลิโพตชวาตาบาลัตติติตะกะปาลเอกลิตาปอสูซอเฮนเซจาโดเลมาลูบาตาลเอกลิอกอดอเฮกินิมินเจตาลอสมิโดเลมาลูบาตาลกออินเดียเดราดูตุพยาสุโมลอเนทิโลกอปูโพอสูกุตะตะพาลอเนตุตาลอตาลาดีอีโตตะพาเนลอปะปาพลาชอติลีแทตุดอกญอพูตะพาตัตโตดอบวาเอกลิโพดอนูลอตุติมาสเอเกลิปดูดพาเพตาปูทอลอทอดบลอลลาตะกะบาเพเอเกลิบาดิตาดออดูอดาดพาอคาดาเลนิเอเกลิตูกญอพูดพาดีอโนเลลอจูเมตาซอลอกุตาปูทอดพาเมเกตาตูนวีอลอคีเมเกกญอพูดพาเกชอทอดีตาเคทรีเวเบอร์ทอคอลอดอเกชอดากะเตดีตาเตกอลวาตกาดออกะเตดอทรีทอโบดาตานิลอလအကလီပဒိုတကအတကွဲလီဖူးထောခေါ် grandfather long leg အပူအလီလခိကတဲ့ပဖလားချော်ဝဲကညောဖို့ခေချီခေကောအေဒောမကတဲ့ဝဲဒီဤယသမေဥဒောယကညောဖို့တနာကေကွာယခော်တခောဥဒောဘပယောဖို့တဖာနေလောအခောပညောမေတာတာဥကညောဖို့တနာကေကညောဖို့တဖာတကေကောဒောချီကောဒီဘာဒောကရဥဒါလပယောအတာပယောဖောလာနေလောမေဘာတာပါဖူတာရီခဲလတတာတော့ဖဲအကလိတာပအဆူဒူဒူကထူခွိကရလူစီတနီနေမေထိုတတော်တော့ပယောမောအဆူနေတကညောဖိုတဖာအမူအခုပါကေဖဲအကရတော့ပူဖလက်တော့ကလူကတဖာအတဆတိမနခီဖီအမာအဘပူဖလက်တော့တမတိတာတော့ဥထော်တော့အဟုတ်ခုကပီစီလောပွဲလောအောအောဘာရီထောတာမူတာရဲ့အပတော်ထောထောမာသဒနာကိတနေပါဘူးလေထဲ့တူတော့ကရနေပါဝဲနေပါအဂဒီဤအကလိတဖာအတူအကလောလပါသူစီဖို့တဖာဖောခိုဟေဘူးပွေးတော့တဘာထဲနေဝူတော့ဆာဘာဝဲလေထီရကောကတခောအစရာကတဲတစီပါတော့လဘူရိုကရေစီတပဒနူအခုကညောဖို့တဖာအစီအပွဲလုံးမူလုံးမှာတူကေလကလူရတဖာစီကစားဟကုကစားတဖာအစပူတော့ကညောဖို့တဖာဖော်လို့ရလကေဝဲအာမသဥထော်တော့အလီအလဲအကျိုးအကောဒေးထော့ပါထော်လေမာလိုမတတူချီကကောကတော့အတအိုမူတော့အတဆက်တလာအပတော်ထော်တော့ဖဲအကရပါလူီနူလောမဘာချလတိကောတာပဒပရာပူမဆာမဘာတမလအကူအကောအလောပလီတော့လောလာတူပါယနူလောတူပလေတူတော့မာဂီဂူတော့ပယောဖုတဖတ်တလောလောတော့ကဲထောတာပွားအကလီမလေအကောတဖာအနော်လေဟူမေပွားအတဘူတာဘာတော့သဒနာတာဖိတမဟာဝေဝောဆိုတာတခုကစောစုကလူဒုကလူစီတဖာကလာဟီလိုအတာတော့မကြအေပါဒိုပကေတော့ယူယောအောလကလူဒုအကားတဖာနေလောလကညောဖို့တဖာအတာဂရဂရဖဲအက်ကလီကောလနီပတာအခာအိုဒီဝဲခီဂရလအမီဝဲတကညောခုနိတဖိတမဂရလအဘတာတောခုရမေအောလဒိုကလူဂရဒခီဖိုစီတရမဂရပကွာဖုတစီအာယာနေလောတဘာခကညောခုနိတဖိတမဂရနေပပမူပတာတော့သူကလေတနေမေဝဲဆောရွှေဦးနေလောကညောဖုလအမာလုမဒုတာဖုထောအတော်စထောလတော့ခသဒေါ်တော်ထဒူလော်လပပလူခေါ်လေကျူမီကြီးကညောဖိုးအကလအဲဒွန်နူလော်မာသူဘကောဒေါ်အကတဖလအတမတူဒီတဖမီကြီးဒီတုကနေတမအောဂရအဝဲဤဟိနေမူတာလကခုနေကညောဖိုးလတဖိတမတူတဖကနေပါတဖိတမအောဒေါ်ကဘာဟိတနူလော်ဂရအလီနော်ဂီတကတပါဒေါ်တနောဂီကညောဖိုးအလဲခိပနေလောခီ
พูดสิตรามุกเรเมกเรลอไอกว่ากันยอมมุพุทธภาเลอกว่าปวากาอภูอายามุพุทธภาดีตัวปวากาตภาตุตมานาสินาสุมาตโรตปาดอชอบิสอบเบอโอโอตกีดอตบลอคอลอเวติอุดอกเรกรูอโคปวากาตภากตีปาเกอเวติอโวสิกอนิโลแทเวตุกูเวปูกันยอมมุโพลอะฮากว่ากอลาวาอภูสิตภาโอปวาคีกยาเบลดอကညောမှုဖိုးကွာကောလာအဖိုးလက်တစုကောအကလိနေဒီတာထဆရောအတုတစရနေပွားရစီကပါတော့ကညောမှုဖိုးလအကွာကောလာဝါတော့ပကလူကအဖိုးလကောပယောဒေါကညာဤဒီတာထဆရောအတုအိုပွားလတကထိုးပလဲနေလော